ཡ་ཇུ། ཏེ་ནེ་ལྷན་རྒྱས་ཚང་མ་སྐུ་ཁམས་བཟང་པོ་བཞུགས་ཡོད་པའི་རེ་བ་ཡོད། ཏེ་ནེ་ད་གོ་མ་ང་དང་སྐྱབས་འགྲོ་ཐུགས་བསམ་ས་ལ་མཛད་ཅེས་ཨིན་ཇུ། ཏེ་ནེ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་རྣམས་ལ། ཏེ་ནེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་བར་དུ། ཏེ་ནེ་འོ་ཏེ་ནེ་ང་ཞ་སེམས་ཅན་ཐམས་ཅད་ལ་ཏེ་ཉེས་བྱས་སྐྱབས་པ་མཛད། ཐུགས་རྗེས་གཟིགས་བསམ་སྟེ། འོ་ད་ཏེ་ཟུག་གི་སྐྱབས་བཅོལ་ལ་མཛད། ཏེ་ནེ་སེམས་བསྐྱེད་ལ་ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པས། ཏེ་ནེ་དགེ་བའི་རྩ་བ་འདིས་ཏེ་ནེ་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་རྒྱུར་འགྱུར་བར་ཤོག་ཅིག་བསམ་སྟེ། འོ་ད་ཏེ་ཟུག་གི་ཏེ་ནེ་བྱང་ཆུབ་མཆོག་ཏུ་སེམས་བསྐྱེད་དེ། ཏེ་ནེ་འོ་བསམ་དགོས་ཤེས་ཁག་ཅན་སོང་པ་སང་ཏེ་ནེ་ང་དང་བྱང་ཆུབ་མཆོག་ཏུ་སེམས་བསྐྱེད་ལ་མཛད། ཏེ་ནེ་བྱང་ཆུབ་མངོན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ཟེར་ཏེ་ཏེ་ནེ་ང་དང་རྗེ་བཙུན་མི་ལ་རས་པ་ནང་བཞིན་ཞིག་འགྱུར་བར། ཏེ་རྗེ་བཙུན་མི་ལ་རས་པ་ཉེ་རང་ཡང་ཏེ་ནེ་བྱིན་གྱིས་བརླབ་པར་མཛད་དུ་གསོལ་བསམ་སྟེ། འོ་ད་ཏེ་ཟུག་གི་ཏེ་ནེ་གསོལ་བ་སྨོན་ལམ་བཏབ་པ་མཛད། ཏེ་ནེ་ད་ང་དང་ད་ཏེ་མདོར་བསྡུས་ཤིག་ཞུས་ན། ད་མདང་རྗེ་བཙུན་མི་ལ་རས་པ་ཁོང་རང་ཡང་ཏེ་ནེ་ཉམས་རྟོགས་ཀྱི་མྱུ་གུ་ཅི་ཞིག་འཁྲུངས་ཏེ་ཡོད་ན་ཡང་ཏེ་གུན་བླ་མ་མར་པ་ཕུལ་ཀྱག། ཏེས་ཏེ་ནེ་ཕུལ་ལ་ཅིག་ཏེ་ནེ་ཁོང་ཡབ་ཡུམ་གཉིས་ཀ་ཐུགས་མཉེས་ཏེ། ད་ཁྱོད་རེ་བ་ཏེ་ཟུག་ཞིག་ཡོད། རེ་བ་ཏེ་ཟུག་ཞིག་ཡོད་དང་ཡོད། རེ་བ་ཡོད་མཁན་ནང་བཞིན་ཁྱོད་རང་འོ་ཏེ་ནེ་བྱུང་ཡང་བྱུང་འདུག་གསུངས་ཏེ་ཁོང་བླ་མ་ཡབ་ཡུམ་གཉིས་ཀ་ཏེ་ནེ་ཐུགས་དགྱེས་དགྱེས་མཛད་དེ་ལོག་སྟེ་སྐྱོད་མཁན་མཇལ་དུག། ཏེ་ནེ་ཡང་ཁོང་སྔན་མ་ནང་བཞིན་ཡང་སྐུ་མཚམས་དམ་པོ་བཞུགས་ཏེ་ཡོད་ཙོག། ཏེ་ནེ་བླ་མ་མར་པ་ནི་དབུ་རུ་བྱང་ཕྱོགས་ཟེར་ས་ཏེ་ས་ཀྱད་ལ་ཏེ་ནེ་འགྲོ་དོན་ལ་སྐྱོད་དེ་མེད་ཙོག། ཏེ་ནེ་ཏེ་ས་ད་མར་པ་མགོ་ལེགས་ཟེར་སའི་ཏེ་ནེ་ཁོང་རང་སྦྱིན་བདག་ཁོང་རང་སློབ་མ་ཨིན་མཁན་ཅིག་ཏེ་ས་ཏེ་ནེ་ཚོགས་འཁོར་ཞིག་བསྐོར་ཟ་ནེ་ཏེ་ནེ་མཚན་ནི་གཉིད་ལམ་ཞིག་གི་ནང་ཏེ་ནེ་ད་ནཱ་རོ་པ་དང་མཇལ་དགོས་ཤེས་འདུག་ཟེར་མཁན་ནི་ཏེ་ནེ་མཁའ་འགྲོའི་ལུང་བསྟན་ཞིག་གང་ལྟར་བྱུང་མཁན་ཅིག་འདུག། ཏེ་ནེ་ཁོང་ད་བླ་མ་ནཱ་རོ་པ་མཇལ་ལ་ཆ་དགོས་ཤེས་རག་བསམ་སྟེ་ཏེ་ནེ་ཁོང་ལོག་སྟེ་ཁོང་རང་ཡང་གདན་ས་གྲོ་བོ་ལུང་ང་ལོག་སྟེ་སྐྱོད་དེ་ཡོད་ཙོག། ཏེ་ནེ་ཞག་ཞིག་རྗེ་བཙུན་མི་ལ་རས་པ་ཡང་ཏེ་ནེ་ཁོང་རང་གཟིམ་ལམ་མི་ནང་གཉིད་ལམ་མི་ནང་ལ་ཏེ་ནེ་བུ་མོ་ཞིག་རུས་པའི་རྒྱན་བཏགས་མཁན་ཅིག་ཏེ་ཙོགས་ཀྱི་འོ་ད་ཁྱོད་རང་ཏེ་ནེ་སྒོམ་སྟེ་སངས་རྒྱས་ཤེས་སི་གདམས་ངག་ཏེ་ནེ་ཕྱག་ཆེན་ཆོས་དྲུག་ཟེར་ཙོགས་ཏེ་འོ་ད་འདུག་པ་ཨིན་ན་ཡང་ཁྱོད་རང་མ་ཡུན་རིང་པོ་སྒོམ་སྟེ་སངས་རྒྱས་ཤེས་སི་གདམས་ངག་ད་འདུག་པ་ཨིན་ན་ཡང་ཡུན་རིང་པོ་སྒོམ་མ་དགོས་ས་སྐད་ཅིག་མ་གཅིག་སྒོམ་མ་གཅིག་སངས་རྒྱས་ཤེས་སི་གདམས་ངག་འཕོ་བ་གྲོང་འཇུག་གི་གདམས་ངག་ཟེར་མཁན་པོ་ཁྱོད་རང་མི་རུག། ཏེ་སོང་པ་དང་ཏེ་ཞུས་ཟེར་ཏེ། འོ་ད་ཏེ་ཙོགས་ཀྱི་ལུང་བསྟན་ཅིག་སླེབས་ཏེ་ཏེ་ནེ་ཏེ་མཁའ་འགྲོ་མ་ཏེ་ཏེ་ནེ་ཡར་སོང་མཁན་ཅིག་འདུག། ཏེ་ནེ་ད་ཁོང་གི་ཐུགས་བསམ་ལ་འོ་བུ་མོ་ཏེ་ད་རྒྱན་དང་ཆ་ལུགས་ལྟར་ན་ནི་མཁའ་འགྲོ་མ་ཞིག་ཨིན་ཅེས་ཙོགས་ཤིག་འདུག་པ་ཨིན་ན་ཡང་ད་མཁའ་འགྲོ་མའི་ལུང་བསྟན་ནི་ནང་འདུག་སྟེ་ཏེ་ནེ་བར་ཆད་ཏེ་ད་ངས་ནི་ཅང་ཤེས་ཤེས་མི་རུག། ཨིན་ན་ད་ངའི་བླ་མ་དུས་གསུམ་སངས་རྒྱས་བཞུགས་ཟེར་ན་ཁོང་མི་མཁྱེན་པ་ཅང་མེད་ཀྱག། ཁོང་ཞུ་ཨིན་བསམ་སྟེ་ཏེ་ནེ་ཁོང་འོ་ཏེ་ནེ་མཚམས་ཏེ་འདམ་མཛད་དེ་ཀན་ཏེ་འོ་ད་གྲོལ་ཏེ་ཟེར་ན་ད་ཏེ་འོ་མཚམས་ཁང་ད་བུ་གོ་ནི་བཤིག་སྟེ་ཏེ་ནེ་ཁོང་བླ་མ་མར་པའི་སྐུ་མདུན་ལ་སྐྱོད་ཀྱག། སྐྱོད་ད་ཅིག་ད་བླ་མ་མར་པས་ཁྱོད་རང་མཚམས་དམ་པོ་མ་ད་ད་ཨི་ཀ་ཡོངས་ཏེ་ཅི་བཅོ། འོ་བར་ཆད་ཡོང་ཅེས་སི་ཉེན་ཁ་ཡོད་ཀྱག་གསུངས་ཙོགས། ཏེ་ནེ་ཁོང་འོ་བླ་མ་མཁྱེན་ད་ང་མདང་འོ་ཟུག་གི་མཚན་ལ་རྨི་ལམ་འོ་ཟུག་བུ་མོ་འོ་ཟུག་ཞིག་ཡོངས་ཏེ་ཏེ་ནེ་འོ་ཟུག་འོ་ཟུག་ཞིག་ ཟེར་རག། དེ་ད་ཅི་མཁའ་འགྲོའི་ལུང་བསྟན་ཡིན་པས་ན་དེ་ནི་བདུད་དེ་ཅིག་བར་ཆད་ཅིག་ཡིན་པས་ཅང་མ་ཤེས། དེ་ངའི་བླ་མ་ཉེ་རང་སྐུ་མདུན་ལ་ཞུ་ཡོངས་པས་ཞུས་ཀྱག། དེ་ཞུ་ཅིག་དེ་བླ་མ་མར་པ་ཙ་ཞིག་ཐུགས་དམ་བཞུགས་ཏེ། འོ་ད་ཡི་མཁའ་འགྲོའི་ལུང་བསྟན་ཡིན་ཅིག་འདུག། དེ་ནི་ད་འཕོ་བ་གྲོང་འཇུག་གི་གདམས་ངག་དེ་ན་ནི་ང་ལ་བླ་མ་ནཱ་རོ་པས་ང་དེ་ཚོ་ཞིག་ཅིག་གསུངས་གསུངས་རག་པ་ཡིན་ན་ཞུས་པས་ན་མ་ཞུས་པས་ན་ཅང་ཡིད་དུ་མི་རག། ད་ང་ད་ངེད་ཀྱི་རྩ་ལས་མཛད། དེ་ནི་ཁོང་གཉིས་ཀྱིས་འོ་ད་ཁོང་རང་ཡིན་རྒྱ་གར་ནས་ཁྱོངས་མཁན་ནི་དཔེ་ཆ་ཚང་མ་ད་ཉིན་མཚན་མེད་དུ་རྩ་ལ་བསྡད་ཀྱག། དེ་ནང་ནས་ད་འཕོ་བའི་དཔེ་ཆ་ད་མང་པོ་ཐོབ་ཀྱག་པ་ཡིན་ན་ཡང་འཕོ་བ་གྲོང་འཇུག་གི་དཔེ་ཆ་དེ་མ་ནི་མ་ཐོབ་ཀྱག། དེ་སོང་པ་སང་ད་འོ་ཞུ་བ་ཆ་དགོས་ཤེས་འདུག། ད་ད་རུང་འཕོ་བ་གྲོང་འཇུག་གི་གདམས་ངག་མན་པ་ཡང་གཞན་གདམས་ངག་ཅི་ཅི་ཡོད་ཅང་ཤེས་ཤེས་མི་རུག། དེ་སོང་པ་སང་ད་འོ་བླ་མ་མར་པ་རྒྱ་ལ་སོང་སྟེ་དེ་ཀུན་ཞུ་བ་ཆེན་གསུངས་ཀྱག། དེ་སོང་བ་ཅིག་ད་ཡུམ་དང་དེ་རྗེ་བཙུན་མི་ལ་རས་པ་ཁོང་སློབ་མ་འོ་ནས་ད་ཉེ་རང་འོ་དགུང་ལོ་ཆེན་མོ་ཡིན་ན་སྐུ་ན་བགྲེས་པོ་ཡིན་ན་དེ་སོང་པ་སང་མ་སྐྱོད། ད་བླ་མ་མ་འཇིགས་རི་ཆེན་མོ་ཡིན་ན་རྒྱ་གར་ལ་མ་སྐྱོད་ཟེར་ཏེ་ཙམ་ཞིག་ཞུ་བ་ཕུལ་ན་མ་ས་ན་དེ་ནས་སྐྱོད་སྐྱོད་དེ་དེ་ནས་གོ་མ་ད་བླ་མ་ནཱ་རོ་པ་སྤྱོད་པ་ཞིག་དེ་མེད་པ་སང་ཡུན་རིང་པོ་བར་དུ་མ་མཇལ་ཀྱག། དེ་ནས་གསོལ་བ་བཏབ་ཡིན་བཏབ་ཡིན་ཅེས་བཙལ་བ་སང་དེ་ཞག་ཞིག་ད་ཤིང་ནགས་ཤིག་ཡིན་ན་ནགས་གསེབ་ཞིག་ཡིན་ན་མཇལ་ཏེ་དེ་ནས་ཁོང་གཉིས་ཀ་ཕུ་ལ་རི་དགོན་པ་སྐྱོད་དེ། ད་བླ་མ་ནཱ་རོ་པ་ཁོང་ཞུས་ཀྱག། འོ་དེ་འཕོ་བ་གྲོང་འཇུག་གི་གདམས་ངག་སལ་ལ་མཛད་ཞུས་ཀྱག། དེ་ནས་དེ་ཞུ་བ་ཅིག་ད་འཕོ་བ་གྲོང་འཇུག་གི་གདམས་ངག་ཞུ་ཅེས་པོ་ཁྱོད་རང་བསམ་བློ་འཁོར་ས། ཁྱོད་རང་མཁའ་འགྲོའི་ལུང་བསྟན་ཚོ་བྱུང་ས་ག་ཟུག་ཅི་སོང་གསུངས་ཀྱག། དེ་བླ་མ་མར་པས་ང་འོ་མཁའ་འགྲོའི་ལུང་བསྟན་ཡང་མ་བྱུང་། ང་རང་བསམ་བློ་ཡང་ཅང་མ་འཁོར། ང་འོ་དེ་སློབ་མ་ཐོས་པ་དགའ་ཟེར་ན་སློབ་མ་ཞིག་ཡོད་པིན། ཁོ་མཁའ་འགྲོའི་ལུང་བསྟན་བྱུང་ཏོག་ཟེར་ཏེ་ཞུས་ཀྱག། དེ་ནས་ནཱ་རོ་པ་ཁོང་འོ་བོད་མུན་པའི་གླིང་ན་ཡང་དེ་ནས་སྐྱེས་བུ་གང་ལ་ཉི་མ་ཤར་མཁན་ཙོགས་ཤིག་ཡོད་ཅེས་རག་ལ་གསུངས་ཏེ། དེ་ནས་ཕྱག་གཉིས་ཐལ་མོ་སྦྱར་ཏེ་དེ་ནས་བྱང་ཕྱོགས་མུན་པའི་སྨག་རུམ་ན། གང་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་ཕྱག་འཚལ་ལོ་གསུངས་ཏེ། དེ་ནས་སྤྱན་བཙུམས་ཏེ་ཁོང་རང་དབུ་དེ་དེ་ནས་གུག་གུག་ལན་གསུམ་བོ་ཆོག་མཛད་མཁན་ནི་འདི་དོ། མཛད་ད་ཅིག་དེ་ནས་ཁོང་ཅི་ལ་རྒྱ་གར་རི་རི་དང་རྩི་ཤིང་ཚང་མ་བོ་ཆོག་དེ་ཟ་ནས་དེ་ནས་མགོ་གུག་པ་ལན་གསུམ་བཅོས་ཀྱག་ཟེར་དོ། དེ་སོང་པ་སང་དག་སའང་ཕུ་ལ་རི་དེ་རི་དང་དེ་ནས་འོ་ཤིང་ནགས་ཀུན་དེ་ནས་བོ་ཆོག་གུག་སྟེ་ཀྱག་ཟེར་ཏེ་འོ་དེ་ཚོ་གི་ཟེར་སྲོལ་ཅིག་ཅི་འདུག། དེ་ནས་ད་ཁོང་དབང་དང་གདམས་ངག་ཆ་ཚང་ཞུས་ཏེ་དེ་ལོག་སྟེ་སྐྱོད་བོད་ལ། དེ་ལོག་སྟེ་སྐྱོད་དེ་ལོག་སྟེ་སྐྱོད་ད་ཅིག་དེ་ནས་བླ་མ་མར་པ་ཁོང་རང་ཡང་སྲས་དར་མ་མདོ་སྡེ་དེ་སྐུ་གྲོངས། དེ་ནས་སྐུ་གྲོངས་པ་སང་དེ་ནས་ད་དེ་སྐུ་མྱ་ངན་ཆ་ཟུག་ཁོང་རང་ཡང་ད་ཅི་ཞིག་ད་ང་ད་སྐུ་ཡལ་བའི་ད་མཆོད་འབུལ་ཙོགས། མཆོད་འབུལ་ཙོགས་དེ་ནས་ཚོགས་ཙོགས་ད་ཆོ་ག་ཕྱག་ལེན་ཙོགས་འོ་དེ་ཚོ་མཛད་ཀྱག། དེ་ནས་དེ་འོ་མཛད་དེ་སྟིང་ནས་ད་འོ་ད་དེ་ག་དེ་ཟ་ནས་ཁོང་རང་ད་སློབ་མ་ཡོད་ཚད་འཛོམས་ཏེ་ཀྱག་པ། དེ་སོང་པ་སང་དེ་ནས་ད་བླ་མ་སློབ་མ་གུན་ནས་ད་བླ་མ་མར་པ་ཞུས་ཀྱག། ད་ང་ད་དེ་ནས་སྲས་དུས་གསུམ་སངས་རྒྱས་ཙོགས་ཤིག་ཡོད་པིན། ད་དེ་ནི་སྐུ་ཡལ་སྐུ་གྲོངས། འོ་ད་ངེ་བླ་མ་མར་པ་ཉེ་རང་ནི་མ་ནི་སྐུ་བགྲེས་པོ་དགུང་ལོ་ཆེན་མོ་སྐྱོད་དེ་འདུག། དེ་སོང་པ་སང་ད་བཀའ་བརྒྱུད་དེ་བསྟན་པ་རིན་པོ་ཆེ་ག་ཟུག་གི་དར་ར་ནོག། དེ་ནས་ང་ཞ་སློབ་མ་གུན་ནི་གདུལ་བྱ་དང་འཕྲིན་ལས་ག་ཟུག་ག་ཟུག་འབྱུང་ཅེས་འདུག། དེ་ནས་དེ་ཉེ་རང་དེ་ནས་ལུང་བསྟན་ཅིག་སལ་ལ་མཛད་ཞུས་ཀྱག། དེ་ནས་དེ་ཞུ་བ་ཅིག་བླ་མ་མར་པས། འོ་དེ་ནས་པཎ་ཆེན་ནཱ་རོ་པའི་དེ་ནས་བརྒྱུད་པ་དེ་ནས་རྟེན་འབྲེལ་དང་རྨི་ལམ་ལ་མངའ་བརྙེས་པ་ཡིན་ནོག། དེ་སོང་པ་སང་ད་ཁྱེ་ཞ་རྨི་ལམ་སྒུག། ཁྱེ་ཞ་ད་བུ་ཆེན་གུན་ནི་སློབ་མ་གཙོ་བོ་གཙོ་བོ་གུན་ནི་དེ་ནི་རྨི་ལམ་སྒུག་སྟེ་ཡོང་། དེ་ནི་ད་རྨི་ལམ་དེ་ནང་དེ་ནི་རྨི་ལམ་ཙུག་ཙུག་མི་ཐོབ། དེ་ནི་དེ་ག་ངས་ལུང་བསྟན་བཏང་ངིན་གསུངས་ཏེ་དེ་ནི་ད་བུ་ཆེན་གུན་ནི་ད་རྨི་ལམ་སྒུག་མཁན་ནི་འདི་འདུག། རྨི་ལམ་སྒུག་པ་སང་དེ་ནི་བུ་ཆེན་གཞན་མ་གུན་ནི་ད་རྨི་ལམ་བཟང་པོ་བྱུང་ན་ཡང་ལུང་བསྟན་ཕོག་ཅེས་ཟེར་དེ་ནི་རྨི་ལམ་ཞིག་སོང་མ་བྱུང་ག། དེ་ནས་ད་རྗེ་བཙུན་མི་ལ་རས་པ་ནི་འོ་དེ་ཀ་ཆེན་བཞིའི་རྨི་ལམ་དེ་ད་བྱུང་སྟེ་དེ་ནས་དེ་མགུར་ཀ་ཆེན་བཞིའི་རྨི་ལམ་བྱུང་ཚུལ་དེ་དེ་ནས་བླ་མ་མར་པའི་སྐུ་མདུན་ལ་དེ་ནས་མགུར་བརྒྱུད་དེ་དེ་ནས་ཞུས་མཁན་ཅིག་འདུག། འོ་ད་མགུར་དེ་མདང་ནང་བཞིན་ཡིན་ནོག། དེ་ནས་དེ་ཚོ་གི་ད་གང་ལྟར་རྨི་ལམ་བྱུང་མཁན་དེ་བླ་མ་ད་མགུར་ཡོད་དེ་ཚོ་ཞུས་པ་སང་དེ་ནས་བླ་མ་ད་དེ་རིང་ཡིན་ནི་ཐུགས་ལ་ད་སོང་མ་ཡོང་ཡ་ལེ། འོ་ད་དེ་རྨི་ལམ་དེ་ཞུས་ཏེ་སྟིང་ནེ་དེ་ནེ་བླ་མ་མར་པ་ཐུགས་ཤིན་ཏུ་དགྱེས་ཏེ། འོ་ད་རྨི་ལམ་མ་བཟང་པོ་འདུག། ད་ཡུམ་བདག་མེད་མས་ཁྱོད་རང་དེ་ནེ་ཚོགས་འཁོར་རི་གྲ་སྒྲིག་ཞིག་བཅོས་གསུངས་ཀྱག། དེ་ནེ་ཡུམ་མི་ད་ཚོགས་འཁོར་རི་གྲ་སྒྲིག་བཅོས་ཏེ་དེ་ནེ་ཚོགས་འཁོར་རི་གྲ་སྒྲིག་ཆ་ཅིག་དེ་ནེ་ཡང་སློབ་མ་གུན་ཚང་མ་འབོད་དེ་ཚོགས་འཁོར་བཟང་པོ་ཞིག་བསྐོར་ར་མཛད་དེ་དེ་ནེ་དེ་ཟ་ནེ་ད་བླ་མ་མར་པས། འོ་མི་ལ་རྡོ་རྗེ་རྒྱལ་མཚན་ལ་དེ་ནེ་རྨི་ལམ་ཨི་ཟུག་ཞིག་བྱུང་འདུག། མ་ངོ་མཚར་ཆེན་མོ་འདུག་གསུངས་ཏེ། དེ་ཟུག་གསུངས་ཁན་ཅིག་འདུག། དེ་ནེ་ད་སློབ་མ་བུ་ཆེན་འོ་ནེ་དེ་ནེ་འོ་དེ་ནེ་རྨི་ལམ་དེའི་སྒོ་ནེ་དེ་ནེ་བརྡ་དོན་བཀྲོལ་ཏེ་དེ་ནེ་རྨི་ལམ་དེ་འོ་ལུང་བསྟན་སལ་ལ་མཛད་ཞུས་ཀྱག་མར་པ་ལོ་ཙཱ། དེ་ནེ་སྒྲ་བསྒྱུར་རྒྱལ་པོ་མར་པ་ལོ་ཙཱ་ཁོང་ད་སློབ་མ་གུན་ལ་དེ་ནེ་རྨི་ལམ་བརྡ་འགྲོལ་གྱི་མགུར་ཟེར་ཏེ་ད་འོ་དེ་མགུར་དེ་གསུང་བ་མཛད་ཁན་འདི་ད་གང་ལྟར་རྨི་ལམ་མི་དོན་དག་འགྲོལ་ཅེས་སི་མགུར་དེ། རྗེ་དུས་གསུམ་སངས་རྒྱས་འགྲོ་བའི་མགོན། པཎ་ཆེན་ནཱ་རོའི་ཞབས་ལ་འདུད། འདིར་བཞུགས་གདན་གང་བུ་སློབ་ཀུན། རྨི་ལམ་བརྡ་ལས་བྱུང་བ་ཡི། ངོ་མཚར་མ་འོངས་ལུང་བསྟན་འདི། ཕ་རྒན་ང་ཡི་ཞལ་གྱིས་ཉོན། འཛམ་གླིང་བྱང་ཕྱོགས་སུ་ས་སྟེང་དེ། བོད་ན་དར་བའི་ཐུབ་བསྟན་ཡིན། དེ་སྟེང་གངས་རི་ཆགས་པ་དེ། ཕ་རྒན་མར་པ་ལོ་ཙཱ་དང་། བཀའ་བརྒྱུད་ཡོངས་ཀྱི་བསྟན་པ་ཡིན། གངས་རྩེ་མོ་དགུང་ལ་རེག་པ་འདི། ལྟ་བ་འགྲན་ཟླ་མེད་པ་ཡིན། རྩེ་ལ་ཉི་ཟླ་འཁོར་བ་དེ། སྒོམ་པ་འོད་གསལ་མཁྱེན་བརྩེ་ཡིན། འོད་ཀྱིས་ནམ་མཁའ་གང་བ་དེ། ཐུགས་རྗེས་མ་རིག་མུན་སེལ་ཡིན། རྩ་བས་ས་གཞི་ཁྱབ་པ་དེ། ཕྲིན་ལས་ཀྱིས་ས་གཞི་ཁྱབ་པ་ཡིན། ཕྱོགས་བཞིར་ཆུ་རྒྱུན་འབབ་པ་དེ། སྨིན་གྲོལ་དབང་བཞིའི་གདམས་ངག་ཡིན། ཆུ་དེས་འགྲོ་ཀུན་ཚིམ་པ་དེ། གདུལ་བྱ་སྨིན་ཞིང་གྲོལ་བ་ཡིན། ཆུ་སྣ་རྒྱ་མཚོར་འབབ་པ་དེ། འོད་གསལ་མ་བུ་མཇལ་བ་ཡིན། མེ་ཏོག་སྣ་ཚོགས་བཀྲ་བ་དེ། འབྲས་བུ་སྐྱོན་བྲལ་ཉམས་མྱོང་ཡིན། སྤྱིར་རྨི་ལམ་མི་ངན་རྨི་ལམ་བཟང་། འདིར་ཚོགས་གྲྭ་པ་བུ་སློབ་ཀུན། འགོས་ལྷུན་སྟུག་གངས་རི་མཐོན་པོ་དེ། ཤར་དུ་ཀ་ཆེན་བཙུགས་པ་དེ། དོལ་གྱི་མཚུར་སྟོན་དབང་ངེ་ཡིན། ཀ་ཐོག་ཏུ་སེང་གེ་འགྱིང་བ་དེ། ཁོ་མི་ཤེས་སེང་དང་འདྲ་བ་ཡིན། སེང་གཡུ་རལ་ཐ་ནས་རྒྱས་པ་དེ། སྙན་བརྒྱུད་ཀྱི་གདམས་ངག་ཐེབས་པ་ཡིན། འདིར་གཞི་གང་ལ་བགྲད་པ་དེ། ཚད་མེད་བཞི་དང་ལྡན་པ་ཡིན། སྤྱན་མིག་གྱེན་དུ་གཟིགས་པ་དེ། འཁོར་བ་ལ་ཅི་ཕྱག་འཚལ་བ་ཡིན། སེང་གངས་དཀར་དུང་སོ་འཕྱོ་བ་དེ། ཐར་པའི་གླིང་དུ་གཤེགས་པ་ཡིན། སྤྱིར་རྨི་ལམ་མི་ངན་རྨི་ལམ་བཟང་། འདིར་ཚོགས་གྲྭ་པ་བུ་སློབ་ཀུན། ལྷོ་རུ་ཀ་ཆེན་བཙུགས་པ་དེ། གཞུང་གི་རྔོག་སྟོན་ཆོས་རྡོར་ཡིན། ཀ་ཐོག་ཏུ་སྟག་མོ་ངར་བ་དེ། ཁོ་མི་ཤེས་སྟག་དང་འདྲ་བ་ཡིན། སྟག་ཁྲ་འཛུམ་ཐ་ནས་རྒྱས་པ་དེ། སྙན་བརྒྱུད་ཀྱི་གདམས་ངག་ཐེབས་པ་ཡིན། ཁོང་འཛུམ་ལན་གསུམ་ཆས་པ་དེ། སྐུ་གསུམ་རང་ངོ་འཕྲོད་པ་ཡིན། འདིར་གཞི་ནགས་ལ་བགྲད་པ་དེ། ཕྲིན་ལས་རྣམ་བཞི་འགྲུབ་པ་ཡིན། སྤྱན་མིག་གྱེན་དུ་གཟིགས་པ་དེ། འཁོར་བ་ལ་ཅི་ཕྱག་འཚལ་བ་ཡིན། སྟག་ནགས་ཀྱི་གསེབ་ཏུ་འཕྱོ་བ་དེ། ཐར་པའི་གླིང་དུ་གཤེགས་པ་ཡིན། ཐང་ཤིང་རྒྱུད་དུ་འབྲེལ་བ་དེ། བུ་ཚ་བོའི་རྒྱུད་པ་འཛིན་པ་ཡིན། ལྷོ་རྨི་ལམ་མི་ངན་རྨི་ལམ་བཟང་། འདིར་ཚོགས་གྲྭ་པ་བུ་སློབ་ཀུན། ནུབ་ཏུ་ཀ་ཆེན་བཙུགས་པ་དེ། གཙང་རོང་གི་མེ་སྟོན་ཚོན་པོ་ཡིན། ཀ་ཐོག་ཏུ་ཁྱུང་ཆེན་ལྡིང་བ་དེ། ཁོ་མི་ཤེས་ཁྱུང་དང་འདྲ་བ་ཡིན། ཁྱུང་གཤོག་ཐ་ན་ཟེར་རྒྱས་པ་དེ། སྙན་བརྒྱུད་ཀྱི་གདམས་ངག་ཐེབས་པ་ཡིན། ཁྱུང་ར་ནང་དུ་གཟེངས་པ་དེ། ལྟ་སྒོམ་གྱི་གོལ་ས་ཆོད་པ་ཡིན། སྤྱན་མིག་གྱེན་དུ་གཟིགས་པ་དེ། འཁོར་བ་ལ་ཅི་ཕྱག་འཚལ་བ་ཡིན། ཁྱུང་ནམ་མཁའི་མཐོངས་ལ་འཕུར་བ་དེ། ཐར་པའི་གླིང་དུ་གཤེགས་པ་ཡིན། ནུབ་རྨི་ལམ་མི་ངན་རྨི་ལམ་བཟང་། འདིར་ཚོགས་གྲྭ་པ་བུ་སློབ་ཀུན། བྱང་དུ་ཀ་ཆེན་བཙུགས་པ་དེ། གུང་ཐང་གི་མི་ལ་རས་པ་ཡིན། ཀ་ཐོག་ཏུ་རྒོད་པོ་ལྡིང་བ་དེ། ཁོ་མི་གཞི་རྒོད་དང་འདྲ་བ་ཡིན། རྒོད་རྩེ་སྒྲོ་ཐ་ན་ཟེར་རྒྱས་པ་དེ། སྙན་བརྒྱུད་ཀྱི་གདམས་ངག་ཐེབས་པ་ཡིན། རྒོད་ཚང་བྲག་ལ་བཅས་པ་དེ། ཚེ་སྲོག་བྲག་ལ་ཟེར་ཧྲ་བ་ཡིན། རྒོད་དེ་ལ་བུ་གཅིག་བྱུང་བ་དེ། འགྲན་གྱི་དོ་མེད་ཅེས་འོང་བ་ཡིན། བྱ་བྲན་གྱིས་ནམ་མཁའ་གང་བ་དེ། བཀའ་བརྒྱུད་ཀྱི་བསྟན་པ་དར་བ་ཡིན། སྤྱན་མིག་གྱེན་དུ་གཟིགས་པ་དེ། འཁོར་བ་ལ་ཅི་ཕྱག་འཚལ་བ་ཡིན། རྒོད་ནམ་མཁའི་མཐོངས་སུ་འཕུར་བ་དེ། ཐར་པའི་གླིང་དུ་གཤེགས་པ་ཡིན། བྱང་རྨི་ལམ་མི་ངན་རྨི་ལམ་བཟང་། ཁྱེད་འདིར་ཚོགས་རྣམས་ལ་བཤད་པ་ཡིན། ང་ཕ་རྒན་གྱི་བྱ་བ་བྱ་ཞིང་ཚར། ད་ཁྱེད་བུ་སློབ་ཀྱི་དུས་ལ་བབ་ནས་གདའ། ང་མི་རྒན་གྱི་ཁ་ལ་ད་ཡོད་ན། ཕྱིས་སྒྲུབ་བརྒྱུད་ཀྱི་བསྟན་པ་དར་ན་བཟང་གསུངས་ཏེ། འོ་ད་དེ་ཚོ་གི་དེ་ནི་རྨི་ལམ་ལུང་བསྟན། རྗེ་བཙུན་མི་ལ་རས་པའི་རྨི་ལམ་གྱི་མི་ཚེ་ན་ད་དེ་ཚོའི་ལུང་བསྟན་དེ་དེ་ཚོ་གི་ས་ལ་ད་དེ་ཡ་ལེ། ད་ཡིན་སྲིད་དོན་དག་མདོར་བསྡུས་ཤིག་བརྗོད་ན་ཅི་ལྟར་མི་མཁྱེན་ཅེས་ད་ཅང་མི་སྐྲག་པ་ཡིན་ན་ཡང་ཅིག་ཞུས་བཏང་ན་དེ་ནི་རྗེ་དུས་གསུམ་སངས་རྒྱས་འགྲོ་བའི་མགོན། པཎ་ཆེན་ནཱ་རོའི་ཞབས་ལ་འདུད་ཟེར། ད་ཁོང་ལ་ཡང་བླ་མ་རྩ་བའི་བླ་མ་དེ་ནཱ་རོ་པ་ཡིན་པ་སང་ནཱ་རོ་པ་ད་ཕྱག་འཚལ་བ་དེ་ཡིན་ཅེས། འདིར་བཞུགས་གདན་དང་བུ་སློབ་ཀུན། རྨི་ལམ་འདི་བྱུང་བ་ཡིན། དེ་ནས་ངོ་མཚར་མ་འོངས་ལུང་བསྟན་འདི། ད་ཕ་རྒན་མར་པ་ལོ་ཙཱ་ངས་ཉེ་ཞ་བཤད་དེ་འོ་དེ་སོང་པ་སང་ཁྱེད་ཅག་ཉོན་གསུངས། འཛམ་གླིང་བྱང་ཕྱོགས་ས་སྟེང་དེ་ཅི་ནོག་ཟེར་ན། བོད་ན་དར་བའི་ཐུབ་པའི་བསྟན་པ་སངས་རྒྱས་སི་བསྟན་པ་ཡིན་གསུངས་འདུག། དེའི་སྟེང་དུ་དེ་ནི་གངས་རི་མི་ཕྱེད་པོ་ཕ་རྒན་མར་པ་ལོ་ཙཱ་དང་བཀའ་བརྒྱུད་ཀྱི་བསྟན་པ་ཡིན་གསུངས་འདུག། དེ་ནས་གངས་རྩེ་མོ་དགུང་ལ་རེག་ཅེས་པོ་ལྟ་བ་དེ་གཞན་དང་འགྲན་ཟླ་མེད་པ་དེ་ཚོ་ཞིག་ཡིན་གསུངས་འདུག། དེ་ནས་དེའི་ཚེ་ཉི་ཟླ་གཉིས་འཁོར་ཅེས་པོ་དགོངས་པ་འོད་གསལ་མཁྱེན་བརྩེ་ཡིན་པའི་རྟགས་ཡིན་གསུངས་འདུག། དེ་ནས་འོད་ཀྱི་ནམ་མཁའ་གང་ཅེས་པོ་ཅི་ཡིན་ཟེར་ན་ཐུགས་རྗེས་མ་རིག་པ་མུན་པ་སེལ་ཅེས་ཟེར་དེ་ནས་རྟགས་ཡིན་གསུངས་འདུག། རྩ་བའི་ས་གཞི་ཁྱབ་ཅེས་པ་དེ་ཕྲིན་ལས་ཟེར་དེ་ནས་ས་གཞི་ཁྱབ་པའི་རྟགས་ཡིན་གསུངས་འདུག། དེ་ནས་གཙོ་བོ་དེ་ནི་ཕྱོགས་བཞི་ལ་ཆུ་རྒྱུན་ཆུ་བཞི་བབས་པ་དེ་སྨིན་གྲོལ་གྱི་དབང་བཞི་དེ་ནས་དབང་བཞིའི་གདམས་ངག་དེ་ཟེར་རྟགས་ཡིན་གསུངས་འདུག། ཆུ་དེ་འགྲོ་ཀུན་ཚིམ་པ་དེ་གདུལ་བྱ་སྨིན་གྲོལ་ལ་འགོད་པའི་རྟགས་ཡིན་གསུངས་འདུག། སེམས་ཅན་ཐམས་ཅད་སྨིན་གྲོལ་སྨིན་ཅིང་གྲོལ་བ་སྨིན་གྲོལ་གྱི་ལམ་ལ་འགོད་པའི་རྟགས་ཡིན་གསུངས་འདུག། དེ་ནས་ཆུ་སྣ་ཚོགས་པ་དེ་རྒྱ་མཚོར་བབས་པ་དེ་འོད་གསལ་མ་བུ་མཇལ་བའི་རྟགས་ཡིན་གསུངས་འདུག། མེ་ཏོག་སྣ་ཚོགས་བཀྲ་བ་དེ་དེ་ནས་འབྲས་བུ་སྐྱོན་དང་བྲལ་བའི་ཉམས་མྱོང་སྐྱེ་ཅེས་སི་རྟགས་ཡིན་གསུངས་འདུག། དེ་ནས་དེ་སོང་པ་སང་ད་ཡིད་ཚུགས་པ་སྤྱིར་བཏང་ངི་རྨི་ལམ་པོ། སྤྱིར་བཏང་ངི་རྨི་ལམ་པོ་ངན་པ་མི་རུག་རྨི་ལམ་བཟང་པོ་འདུག་གསུངས་འདུག། ད་འདིར་ཚོགས་གྲྭ་པ་བུ་སློབ་ཀུན་དགོས། ལྷུན་སྟུག་གངས་རི་མཐོན་པོ་དེ་ཤར་དུ་ཀ་ཆེན། དེ་ཡི་ཤར་དུ་ཀ་ཆེན་བཙུགས་པ་དེ་དོལ་གྱི་ཚུར་དུ་འོང་ཡིན་གསུངས་འདུག། ད་དེ་གངས་རི་ཤར་དུ་ཀ་ཆེན་ཀ་བ་ཆེན་མོ་ཞིག་ཡོད་ཀྱག་པ། དེའི་ཀ་བ་དེ་ཚུར་དུ་འོང་ཡིན། ཁོང་རང་སློབ་མ་ཚུར་དུ་འོང་ཡིན་གསུངས་འདུག། དེ་ནི་ཀ་ཐོག་ཏུ་སེང་གེ་འགྱིང་མཁན་དེ་ཚུར་དུ་འོང་ཡིན་ཁོང་རང་མི་གཞི་སེང་གེ་དང་འདྲ་བ་ཡིན་པའི་རྟགས་ཡིན་གསུངས་འདུག། སེང་གཡུ་རལ་མཐའ་ནས་རྒྱས་པ་དེ་སྙན་བརྒྱུད་ཀྱི་གདམས་ངག་ཐེབས་པའི་རྟགས་ཡིན་གསུངས་འདུག། སྡེར་མོ་བཞི་དེ་ནི་གང་ལ་འདྲ་ཅེས་པོ་ཁོ་རང་ཚད་མེད་བཞི་དང་ལྡན་པའི་རྟགས་ཡིན། དེ་ནས་སྤྱན་མིག་གྱེན་དུ་གཟིགས་པ་དེ་འཁོར་བ་ལ་ཕྱི་ཕྱག་འཚལ། ད་འཁོར་བ་ལ་ཕྱི་ཕྱག་འཚལ་ཟེར་ན་གང་ལྟར་འཁོར་བ་ལ་ཡང་བསྐྱར་སྐྱེ་བ་ལེན་མི་དགོས་པ། དེ་འཁོར་བ་ལ་ཅི་བྱ་ཚར་ཟེར་གྱི་ད། འོ་ད་གང་ལྟར་འཁོར་བ་ནས་ཐར་ཅེས། འཁོར་བ་ཡང་བསྐྱར་མི་སྐྱེ་ཅེས་སི་རྟགས་ཡིན། དེ་ནས་སེམས་གང་དགར་སྟོང་སུ་འཕྱོ་བ་དེ་ཐར་པའི་གླིང་དུ་གཤེགས་པའི་རྟགས། འོ་དེ་ནས་དེ་སོང་པ་སང་ད་ཤར་རི་རྨི་ལམ་དེ་ངན་པ་མི་རུང་ཤར་རི་རྨི་ལམ་བཟང་པོ་འདུག་གསུངས། དེ་ནས་ལྷོ་རུ་དཀའ་ཆེན་བཙུགས་པ་དེ་གཞུང་གི་རྔོག་སྟོན་ཆོས་རྡོར། ད་རྔོག་སྟོན་ཆོས་རྡོར་བླ་མ་རྔོག་པ། འོ་ཁོང་ཡིན་གསུངས་འདུག་ཨ། དེ་ནས་ཀ་ཐོག་ཏུ་སྟག་མོ་ངར་བ་དེ་ཁོང་མི་གཞི་སྟག་དང་འདྲ་བ་ཡིན་པའི་རྟགས་ཡིན། སྟག་གྲྭ་འཛུམ་མཐའ་ན་རྒྱས་པ་དེ་སྙན་བརྒྱུད་ཀྱི་གདམས་ངག་ཐེབས་པའི་རྟགས་ཡིན། དེ་ནས་ཁོང་འཛུམ་ལན་གསུམ་བཅོ་ཅེས་པོ་སྐུ་གསུམ་རང་ངོ་འཕྲོད་པའི་རྟགས་ཡིན། དེ་ན་ཚོ་ལ་སྡེར་མོ་བཞིའི་ནགས་ལ་བགྲད་པ་དེ་ཕྲིན་ལས་རྣམ་པ་བཞི། ད་ཕྲིན་ལས་རྣམ་པ་བཞི་ཟེར་ན་ཞི་བ་རྒྱས་པ་དབང་དྲག་པོ། ཕྲིན་ལས་བཞི་ནི་ཕྲིན་ལས་རྣམ་པ་བཞི་གསུངས་པ་དེ་རྣམ་པ་བཞི་འགྲུབ་པའི་རྟགས་ཡིན། སྤྱན་མིག་གྱེན་དུ་གཟིགས་པ་དེ་འཁོར་བ་ལ་ཅི་བྱ་ཚར་བ། འཁོར་བ་ལ་ཡང་བསྐྱར་སྐྱེ་བ་ལེན་མི་དགོས་ཅེས། འོ་དེ་རྟགས་ཡིན། སྟག་ནགས་ཀྱི་གསེབ་ཏུ་འཕྱོ་བ་དེ་ཐར་པའི་གླིང་དུ་གཤེགས་པའི་རྟགས། འོ་ཐང་ཤིང་རྒྱུད་དུ་བྲལ་བ་དེ་བུ་ཚ་བོའི་བརྒྱུད་པ་འཛིན་པའི་རྟགས་གསུངས་འདུག། ད་ཁོང་བླ་མ་རྔོག་པའི་བརྒྱུད་པ་དེ་མང་ཆེ་ད་ཁོང་གི་ད་བརྒྱུད་པ་དེ་ཁོང་རང་བུ་ཚ་སི་འཛིན་ཏེ་ནོག། ད་ཁོང་རང་བུ་ཚ་སི་ཡང་བརྒྱུད་པ་དེ་ཁོང་རང་བུ་ཚ་སི་བུ་ཚ་དེ་ཚོ་གི་ད་བུ་དང་ཚ་བོ་གུན་ནི་བརྒྱུད་པ་འཛིན་པ་སང་དེ་སི་རྟགས་ཡིན་གསུངས་འདུག། འོ་དེ་སོང་པ་སང་ལྷོའི་རྨི་ལམ་ཡང་མ་བཟང་པོ་འདུག། དེ་ན་ཚོ་ད་ནུབ་པའི་དཀའ་ཆེན་བཙུགས་པ་དེ་གཙང་རོང་གི་མེས་སྟོན་ཚོན་པོ་ཟེར་མཁན་དེ་ཁོང་ཡིན། དེ་ནི་ཀ་བའི་ཐོག་ཏུ་ཁྱུང་ཆེན་ལྡིང་ཅེས་པོ་དེ་ནི་ཁོ་མི་གཞི་ཁྱུང་དང་འདྲ་བ། འོ་ཁྱུང་གཤོག་མཐའ་ན་རྒྱས་པ་དེ་སྙན་བརྒྱུད་ཀྱི་གདམས་ངག་ཐེབས་པའི་རྟགས། ཁྱུང་རལ་གནམ་དུ་གཟིངས་པ་དེ་ལྟ་སྒོམ་གྱི་གོ་ས་ཆོད་པའི་རྟགས། སྤྱན་མིག་གྱེན་དུ་གཟིགས་པ་དེ་འཁོར་བ་ལ་ཅི་བྱ་ཚར་བའི་རྟགས། ཁྱུང་ནམ་མཁའི་མཐོངས་ལ་འཕུར་བ་དེ་ཐར་པའི་གླིང་དུ་གཤེགས་པའི་རྟགས། འོ་དེ་སོང་པ་སང་ནུབ་པའི་རྨི་ལམ་ཡང་མ་བཟང་པོ་འདུག། ད་བྱང་དུ་དཀའ་ཆེན་བཙུགས་པ་དེ་དེ་ནི་གུང་ཐང་གི་མི་ལ་རས་པ། ད་མི་ལ་རས་པ་ཁོང་རང་ཡིན། དེ་ནས་ཀ་བའི་ཐོག་ཏུ་རྒོད་པོ་བྱ་རྒོད་པོ་ལྡིང་ཅེས་པོ་དེ་ནི་ཁོང་མི་གཞི་རྒོད་དང་འདྲ་བ་ཡིན་པའི་རྟགས། དེ་ནི་རྒོད་རྩེ་སྒྲོ་མཐའ་ན་རྒྱས་པ་དེ་སྙན་བརྒྱུད་ཀྱི་གདམས་ངག་ཐེབས་པའི་རྟགས། རྒོད་ཚང་བྲག་ལ་བཅའ་ཅེས་པོ་ཚེ་སྲོག་བྲག་ལ་ཧྲ་བ། ད་ཚེ་རིང་པོ་ལུས་ཅེས་སི་རྟགས་ཡིན་ཁན་མ་ནི། རྒོད་དེ་ལ་བུ་གཅིག་བྱུང་བ་དེ་འགྲན་གྱི་དོ་མེད་ཅིག་འོང་བ་ཡིན་གསུངས། ད་དབུས་རྗེ་བཙུན་མི་ལ་རས་པ་ད་ཁོང་རང་ཡང་སློབ་མ་གཙོ་བོ་དེ་ནི་དྭགས་པོ་ལྷ་རྗེ་ཟེར་མཁན་དེ་ལུང་བསྟན་ནི་ནོག་ཡ་ལེ། རྒོད་དེ་ལ་བུ་གཅིག་བྱུང་བ་དེ་འགྲན་གྱི་དོ་མེད་ཅིག་མ་ནི་བུ་གཅིག་འབྱུང་བ་ནོག། དེ་བུ་དེ་མ་ནི་འགྲན་གྱི་དོ་མེད་ཅིག་གཞན་དང་མ་འདྲ་བའི་བུ་གཅིག་ཡོང་ཅེས་ཡོད་གསུངས། ད་དེ་དྭགས་པོ་ལྷ་རྗེའི་སྟོན་པའི་ལུང་བསྟན། དེ་ནི་བྱ་བྲལ་གྱི་ནམ་མཁའ་གང་བ་དེ་ནི་བཀའ་བརྒྱུད་ཀྱི་བསྟན་པ་དར་བའི་རྟགས། འོ་དེ་ནི་སྤྱན་མིག་གྱེན་དུ་གཟིགས་པ་ནི་འཁོར་བ་ལ་ཅི་བྱ་ཚར་བ། འཁོར་བ་ལ་ཡང་བསྐྱར་སྐྱེ་བ་ལེན་མི་དགོས་ཤེས། རྒོད་ནམ་མཁའི་མཐོངས་སུ་འཕུར་བ་དེ་ནི་ཐར་པའི་ལམ་དུ་གཤེགས་པའི་རྟགས། དེ་སོང་པ་བྱང་ཡང་རྨི་ལམ་ཡང་མ་བཟང་པོ་འདུག། འོ་དེ་སོང་པ་སང་ད་ཁྱེད་ཅག་ཡི་ག་ཚོགས་ཏེ་ཡོད་མཁན་ནི་དེ་ནི་སློབ་མ་ཁྱེད་ཅག་གཉིས་ཤད་དེ་ཡིན། དེ་སོང་པ་སང་ད་ཕ་རྒན་ང་རང་ཡང་དེ་རིང་ད་ལས་པོ་ཚར་ཏེ་མི་རུག། ད་ང་རང་ལས་ཚར་ཏོག། ད་ཁྱེད་ཅག་བུ་སློབ་ཁྱེད་ཅག་སློབ་མ་འོང་ནས་ད་དུས་ལ་བབ་སྟེ་འདུག། དེ་སོང་པ་སང་ད་ང་མི་དགའ་ནས་ཁ་ལ་དེ་ནས་ཅིག་ད་སོ་ཞིག་ཡོད་ན་ནི་ད་སྒྲུབ་བརྒྱུད་དེ་བསྟན་པ་དེ་མ་ནི་དར་ཏེ་ཡོང་ཅེས་འདུག། དར་རིན་དར་རིན་ཆ་ཅེས་འདུག་གསུངས་ཏེ། འོ་དེ་ནི་དེ་ཚོ་གི་གང་ལྟར་ལུང་བསྟན་སལ་ལ་མཛད་མཁན་ཅིག་འདུག། དེ་ཚོ་གི་ལུང་བསྟན་སལ་ཏེ། དེ་ནས་ད་དེ་ན་ཚོགས་ཏེ་ཡོད་མཁན་ནི་ད་སློབ་མ་ཚང་མ་ཐར་ཏེ། དེ་ནས་བླ་མ་མར་པས་ཡང་དེ་ནས་བུ་ཆེན་རྣམས་ལ་ད་སློབ་མ་གཙོ་བོ་གཙོ་བོ་ཀུན་ལ་དེ་ནས་ཆོས་དང་གདམས་ངག་གི་སྐོར་ཚོ་ཚང་མ་ཁ་ཕྱེས་ཏེ་དེ་ནས་ཉིན་ལ་ཁོང་ཆོས་བཤད། མཚན་ལ་ཚང་མ་སྒོམ་དུ་བཅུག། དེ་ཟུག་མཛད་དེ་ཚང་མ་ཐུགས་དམ་གོང་ནས་གོང་དུ་འཕེལ་ལེན་ཅིག་ཡོད་ཚུགས། དེ་ནས་ཞག་ཞིག་ད་ཕག་མོའི་དབང་ཞིག་སལ་ཏེ། དེ་ནས་ད་བླ་མ་མར་པའི་ཐུགས་དགོངས་བླ་མ་མར་པའི་ཐུགས་བསམ་ལ་ད་ངའི་བུ་སློབ་ཡི་གུན་ལ་དམིགས་བསལ་ལས་དེ་ནས་ཆོས་ད་ཆོས་སུ་ཆོས་ག་བཏང་དགོས་ཤེས་འདུག། འོ་ན་ཆོས་སུ་དེ་ནས་ཕྲིན་ལས་ག་ཟུག་ག་ཟུག་འགྲུབ་ཅེས་འདུག། འོ་དེ་ཡ་དེ་ནས་ཆོས་དམིགས་བསལ་དམིགས་བསལ་སོ་སོ་སོ་བཏང་ཡིན་བསམ་སྟེ། དེ་ནས་ད་ཐོ་རེ་ངས་རྟེན་ཅིག་བརྟག་དཔྱད་ཅིག་བཅོ་ཡིན་དགོངས་མཁན་གྱི་འདུག། དེ་ནས་བརྟག་དཔྱད་ཅིག་བཅོ་ཡིན་དགོངས་ཏེ་དེ་ནས་ཐོ་རེ་སྔ་ཐོག་སྔ་ཐོག་ཙོགས་ཏེ་ཐོ་རངས་ལ་གང་ལྟར་ཁོང་རང་འོད་གསལ་ལས་ནང་ནས་དེ་ནས་ཁོང་རང་སློབ་མ་གཙོ་བོ་ཀུན་ལ་གཟིགས་མཁན་གྱི་འདུག། དེ་ནས་གཟིགས་ཀ་ཅིག་ དེ་ནི་དེ་ཟ་ནེ་རྔོག་སྟོན་ཆོས་རྡོར་ཁོང་དེ་ནི་དགྱེས་པ་རྡོ་རྗེ་རྒྱུད་འགྲེལ་ཁ་ཤས་ཀ་དེ་ནི་དཔེ་ཆ་གཟིགས་ཡིན་ཞིག་ག་ཡོད་ཚུགས། དེ་ནི་དོལ་གྱི་མཚུར་སྟོན་དབང་ངེ་ཁོང་འཕོ་བ་སྒོམ་ཡིན་ཞིག་ག་ཡོད་ཚུགས། དེ་ནི་གཙང་རོང་གི་མེས་སྟོན་ཚོན་པོ་ཁོང་འོད་གསལ་སྒོམ་ཡིན་ཞིག་ག་ཡོད་ཚུགས། དེ་ནི་རྗེ་བཙུན་མི་ལ་ཁོང་གཏུམ་མོ་སྒོམ་ཡིན་ཞིག་ག་ཡོད་ཚུགས། ད་དེ་ཟ་ནེ་དེ་ནི་ད་ཆོས་སོ་སོའི་བཀའ་བབས་དང་ཕྲིན་ལས་གང་དང་གང་ཡོད། དེ་ཀུན་ད་བླ་མ་མར་པས་མཁྱེན་ཏེ་དེ་ནི་བླ་མ་རྔོག་པ་ལ་དེ་ནི་མཐའ་དྲུག་ཚུལ་བཞིའི་སྒོ་ནས་རྒྱུད་བཤད་ཐབས་ཀྱི་མན་ངག་མུ་ཏིག་བསྟར་ལ་བརྒྱུས་པ་ལྟ་བུ་ཞིག་ཡོད་པ་དེ་སལ་ཏེ་དེ་ནི་དེ་དང་ནཱ་རོ་རྒྱན་དྲུག་ཐུགས་དམ་པདྨ་རཱ་ག་དེ་ཀུན་དང་དེ་ནི་ཚོགས་ལ། འོ་དེ་ནས་དགང་གཟར་ལུགས། ད་དགང་གཟར་ལུགས་ཟེར་ན་ཅིག་སྦྱིན་སྲེག་ལུགས་ཟེར་ན་ཅིག་མར་ཁུ་ལུགས་ཅིག་ཟེར་ན་ཅིག་ཐུར་མ་ཡི་ཚོགས་ཅིག་གཉིས་སོང་ཅིན་ད། འོ་ད་དེ་ཀུན་དང་དེ་ནས་རྒྱ་འགྲེལ་རྒྱ་གར་རེ་དེ་ནས་ད་མཁས་པ་ཀུན་ནས་འགྲེལ་མཛད་མཁན་ནི་དེ་ནས་དཔེ་ཆ་ཀུན་དང་དེ་ཀུན་ཚང་མ་གནང་སལ་ཏེ་དེ་ནས་ད་ཁྱོད་རང་བཤད་པའི་སྒོ་ནས་འགྲོ་དོན་སྐྱོང་གསུང་མཁན་ཡིན་ཅིན། དེ་ནས་ད་མཚུར་སྟོན་དབང་ངེ་ལ་དེ་ནས་འཕོ་བ་རྒྱ་མཐོང་ཁ་ཆེ་བ་ལ་བྱ་འཕུར་བ་ལྟ་བུ་ཞིག་ཡོད་ཅེས་འདུག་པ། དེ་སལ་མཁན་ཅིག་འདུག། དེ་སལ་ཏེ་དེ་ནས་ནཱ་རོ་པའི་དབུ་ལོ། ད་ནཱ་རོ་པའི་དབུ་ལོ་ཟེར་ན་ཕལ་ཆེར་དབུ་སྐྲ་ཡིན་པ་མ་ནི་ནཱ་རོ་པའི་དབུ་སྐྲ། དེ་ནས་ནཱ་རོ་པའི་ཕྱག་གི་སེན་མོ། དེ་ནས་བདུད་རྩི་རིལ་བུ། དེ་ནས་རིགས་ལྔའི་དབུ་རྒྱན། འོ་དེ་ཀུན་སལ་ཏེ་དེ་ནི་ཁྱོད་རང་འཕོ་བ་སྦྱོངས་ཤིག་གསུངས་ཀྱག། དེ་ནི་གཙང་རོང་གི་མེས་སྟོན་ཚོན་པོ་འོད་གསལ་མུན་སྣང་དུ་མར་མེ་འབར་བ་ལྟ་བུ་ཞིག་ཡོད་ཚུགས་པ་གདམས་ངག་ཞིག་དེ་སལ་ཀྱག། དེ་དང་དེ་ནི་ནཱ་རོ་པའི་རྡོ་རྗེ་དང་དྲིལ་བུ་དེ་ན་ཚོགས་ལ་ཌ་མ་རུ། ད་ཌ་རུ་ཟེར་བ་ནང་དུ་ཌ་རུ་ཌ་མ་རུ། དེ་ནས་ཉ་ཕྱིས་བཅོས་མཁན་ནི་དེ་ནས་ཀ་པཱ་ལ་ཞིག་ཡོད་ཚུགས། ད་ཀ་པཱ་ལ་ཟེར་ན་ང་དང་ཅིག་ཆང་བང་ལུགས་ཅིག་ཟེར་ཅིག་འོང་ཅི་མ་ན། འོ་དེ་ཀུན་སལ་ཏེ་ཁྱོད་རང་བར་དོ་ཆོད་ཅིག་གསུངས་ཀྱག། དེ་ནས་ད་རྗེ་བཙུན་མི་ལ་རས་པ་ཁོང་ནི་གཏུམ་མོའི་ཁྱད་ཆོས་ཤིང་གཤགས་ལ་མེ་འབར་བ་ལྟ་བུའི་གདམས་ངག་ཞིག་ཡོད་ཚུགས། ད་དེ་དང་དེ་ནས་ཇོ་བོ་མཻ་ཏྲི་པའི་དབུ་ཞྭ་དང་དེ་ན་ཚོགས་ལ་དེ་ནས་བླ་མ་ནཱ་རོ་པའི་ན་བཟའ་དེ་ཀུན་སལ་ཏེ་ད་ཁྱོད་རང་གཡའ་ཁྲོད་དང་གངས་ཁྲོད་འགྲིམས་ཏེ་དེ་ནས་ལྟ་སྒོམ་ཉམས་སུ་ལོངས་ཤིག་གསུངས་ཀྱག། དེ་ནས་གྲྭ་པ་ཀུན་ཚང་མ་འཛོམས་ཏེ་དེ་ནས་ཚོགས་འཁོར་རྒྱས་པ་ཞིག་མཛད་མཁན་མཇལ་དོ། དེ་ནས་ཚོགས་འཁོར་རྒྱས་པ་ཞིག་མཛད་དེ་དེ་ནས་ད་བླ་མ་མར་པས་འོ་ངས་ཁྱེད་ཅག་འོ་ན་དེ་ནས་རྟེན་འབྲེལ་དང་མཐུན་པའི་གདམས་ངག་ཁ་ཁ་སོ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 ་བཏང་སྟེ་ཡོད། འོ་དེ་སོང་པ་སང་ད་ལྷོ་བརྒྱུད་ཁྱོད་རང་ངོས་ནས་དེ་སློབ་མ་བརྒྱུད་པ་རྣམས་ལ་ཡང་དེ་ནས་གཙོ་བོར་རང་རང་གི་རང་རང་སོ་སོའི་དེ་ནས་གདམས་ངག་གི་ཕན་ཐོགས་དང་དྲིན་ལན་རྒྱ་ཆེན་མོ་འབྱུང་ཅེས་ཡོད་ཀྱག། ད་དེ་སོང་པ་སང་དེ་ནས་ད་ངའི་བུ་ཚ་མདོ་སྡེ་འབུམ་ནི་མེད་ཀྱག། ད་མདོ་སྡེ་འབུམ་ཟེར་ན་གང་ལྟར་ཁོང་རང་སྲས་གྲོངས་ཚར་མཁན་པོ་དེ་སོང་དེ་ན་ད་མདོ་སྡེ་འབུམ་ནི་མེད་ཀྱག། ངའི་བཀའ་བརྒྱུད་དེ་དེ་ནས་ད་ཕ་ར་བའི་གདམས་ངག་ཅི་ཞིག་ཡོད་ན་ཡང་དེའི་གདམས་ངག་གི་བྱིན་རླབས་ཚང་མ་དེ་ནས་ད་ཁྱེད་ཅག་སློབ་མ་ཚང་མ་བཏང་ཚར་ཏེ་མེད། འོ་དེ་སོང་པ་སང་ད་ཁྱེད་ཅག་དེ་གདམས་ངག་ཅི་ཞིག་ཁྱེད་ཅག་བཏང་ཟེར་ན་དེ་ཀུན་ལ་ཉམས་ལེན་དེ་ནས་བརྩོན་འགྲུས་བཅོས་ཏེ་དེ་ནས་མཛད་གསུངས་ཀྱག། འོ་དེ་ཚོ་བཅོས་ན་དེ་ནས་ང་དང་འོ་འགྲོ་དོན་རྒྱ་ཆེན་པོ་འཕེལ་ཅེས་ཡོད་ཀྱག་གསུངས་ཏེ་དེ་ནས་བུ་ཆེན་ཚང་མ་རང་རང་སོ་སོའི་གདན་ས་ལོག་སྟེ་སྐྱོད་མཁན་ནི་ཇི་ལྟ་བ་ལོག་སྟེ་ཁྱོད་དེ་ནས་ད་རྗེ་བཙུན་མི་ལ་རས་པ་ཁོང་ནི་ད་བླ་མ་མར་པས་གསུངས་པ་ཚོ་ད་ཁྱོད་རང་ང་ས་ལོ་ཁ་ཅིག་སྡོད། དེ་ནས་དབང་དང་གདམས་ངག་ད་རུང་ཁྱོད་རང་དམིགས་བསལ་དེ་ཚོ་ཁ་ཅིག་སྟེར་རྒྱུ་ཡོད། དེ་སོང་པ་སང་ཉམས་རྟོགས་ཡང་དེ་ནས་བླ་མའི་དྲུང་དུ་གཏན་ལ་འབབ་སྟེ་དེ་ནས་ཆ་ཅེས་མ་ནི་ཉམས་རྟོགས་ཀུན་བླ་མའི་དྲུང་མ་སྐྱེས་དེ་ནས་ཆ་ན་འདྲེ་མ་རུང་། དེ་སོང་པ་སང་དག་ས་གནས་སྐབས་དེ་ནས་ཁྱོད་རང་མཚམས་དམ་པོ་འདུག་གསུངས་ཀྱག། དེ་ནས་དེ་གསུངས་པ་ནང་བཞིན་དེ་ནས་ཁོང་ནཱ་རོ་པའི་ལུང་བསྟན་མཁན་ནི་དེ་ནས་བཟང་པོ་གི་ ཕུག་པ་ཞིག་ཅི་དང་ཟམ་ཕུག་ཟེར་སའི་ཕུག་པ་ཅིག་འོ་དེ་ཁ་དེ་ནི་ཁོང་སྐུ་མཚམས་བཞུགས་ཀ་ནས་མཇལ་འདུག་རྗེ་བཙུན་མི་ལ་རས་པ། དེ་ནི་དེ་ཟ་ནས་ད་སྐུ་མཚམས་བཞུགས་ཟ་ནས་ཡབ་ཡུམ་གཉིས་ཀས་ནམ་ཚོགས་བཏང་ན་ཡང་ཚོགས་སྐལ་ཚོགས་ཆུན་ཅིག་འདུས་པ་ཞིག་བཏང་ན་ཡང་དེ་ནི་མ་ནི་ཚོགས་སྐལ་ལ་དེ་མ་ནི་མ་བཅད་ད་ཁོང་ས་སྐྱ་ལ་ཅི་དོ་ཚོགས་སྐལ་དེ། འོ་དེ་ཚོ་གི་གང་ལྟར་ཐུགས་བརྩེ་བ་ཆེན་པོའི་སྒོ་ནས་དེ་ནི་བླ་མ་ཡབ་ཡུམ་གཉིས་སེ་རྗེ་བཙུན་མི་ལ་སྐྱང་ང་མཛད་དེ་ནི་མཇལ། ད་དེའི་རྣམ་ཐར་དེ་བླ་མའི་དྲུང་དུ་སྒོམ་པའི་ཉམས་རྟོགས་ཀྱི་མྱུ་གུ་འཁྲུངས་པའི་མཛད་པ་བདུན་པ་དེ་མཛད་པ་བདུན་པ་དེ་འོ་ད་ཡི་ག་ཚར་ཏེ་ནོག་ཡ་ལེ། ད་ཐོ་རེ་ནས་བཟུང་སྟེ་དེ་ནི་མཛད་པ་བརྒྱད་པ་རང་ཡུལ་དུ་ཕེབས་པའི་མཛད་པ། ད་ཁོང་རང་རང་ཡུལ་ལ་ལོག་སྟེ་ཕེབས་ཅེས་མཛད་པ་ནི་ཐོ་རེ་ནས་ཞུ་ཅེས་ཡིན་ནོག། དེ་གསུངས་པ་སང་ད་དེ་རིང་ང་དང་ཡི་ག་བོར་ཏེ་དེ་ནས་བསྔོ་བ་སྨོན་ལམ་སལ་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པའི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག་གསུངས་པ་ནང་བཞིན་ང་དང་རྗེ་བཙུན་མི་ལ་རས་པའི་རྣམ་ཐར་ཉན་པའི་བསོད་ནམས་ཀྱི་སྟོབས་ཀྱིས་དེ་ནི་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་ཀྱི་གོ་འཕང་སྒྲུབ་པའི་ཕྱིར་དུ་དེ་ནི་ཡོངས་སུ་བསྔོ་བ་ཡིན་བསམ་སྟེ་འོ་ད་དེ་ཚོ་གི་བསྔོ་བ་སྨོན་ལམ་མཛད། ཡ་ཇུ།